ܕܪܫܐ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܥܣܝܪܝܐ ܝܘܠܦܢܝܐ، ܕܪܫܐ ܬܪܥܣܝܪܝܐ، ܫܪܚ ܬܡܡܬܐ ܕܗܝ ܡܕܪܫܐ ܫܬܝܬܝܐ. ܐܢܐ 12 ܕܪ̈ܣܐ. ܫܪܚ ܕܪܫܐ ܕܫܬܝܬܝܐ ܐܝܬܠܢ ܡܐ، ܐܝܬܠܢ ܕܝܘܚ ܡܦܠܘܚܐ sine، cosine، tan، ܡܦܠܘܚܐ sine، cosine ܘtan. ܦܣܘܩܐ ܬܡܝܢܝܐ، ܡܦܠܘܚܐ sine، cosine ܘtan، ܘܦܝܬܚܘܬ ܩܐ ܡܫܟܚܬܐ ܕܐܠܥ̈ܐ. ܐܢ ܝܗܒܠܢ ܚܕ ܙܘܝܬܐ ܘܚܕ ܐܠܥܐ، ܕܐܟܝ ܡܦܠܛܚ ܠܗ ܐܠܥ̈ܐ ܐܚܪ̈ܢܐ. ܐܢ ܝܗܒܠܢ ܬܪܝ ܐܠܥ̈ܐ، ܕܐܟܝ ܡܦܠܛܚ ܠܗ ܐܠܥ̈ܐ ܐܚܪ̈ܢܐ ܘܙܘܝܬ̈ܐ. ܐܢܐ ܛܘܦܣܐ ܫܩܠ ܠܢ ܡܐ، ܫܩܠ ܗܘܐ ܠܢ، ܗܘܠܗ ܠܢ ܙܘܝܬܐ ܘܚܕ ܐܠܥܐ. ܐܢܐ ܡܐ ܡܘܦܠܚ ܠܝ؟ ܡܘܦܠܚ ܠܝ sine ܩܕ ܡܦܠܛܢ ܐܠܥܐ ܐܚܪܢܐ. ܐܢ ܡܛܒܩܢ cosine، ܦܝܫܐ ܝܗܘܐ ܡܐ؟ ܫܒܒܐ ܪܫ ܝܬܪܐ. ܝܥܢܝ ܩܕܡ ܕܗܘܐ ܠܝ ܝܬܪܐ. ܐܢ ܛܒܩܢ cosine ܦܝܫܐ ܫܒܒܐ ܪܫ ܝܬܪܐ، ܫܒܒܐ ܠܝܬ ܠܝ ܘܝܬܪܐ ܠܝܬ ܠܝ، ܐܝܕܢ ܠܐ ܡܨܢ ܫܪܢ ܒܐܘܪܚܐ ܕcosine ܕܝܗ ܐܘ ܛܘܦܣܐ. ܡܛܒܩܚ ܗܘܐ، ܡܦܠܚܚ ܗܘܐ قانون tan، ܦܝܫܐ ܝܗܘܐ ܒܪܩܘܒܠܝܐ ܪܫ ܫܒܒܐ. ܐܝ tan ܐܝܬ ܠܝ، ܒܪܩܘܒܠܝܐ ܐܝܬ ܠܝ، ܫܒܒܐ ܦܠܛ ܗܘܐ ܠܝ ܩܕܡܝܐ. ܡܘܦܠܚ ܠܝ sine، ܝܬܪܐ ܦܠܛ ܠܗ ܩܕܡܝܐ. ܐܢ ܡܦܠܚ ܠܢ ܗܘܐ tan، ܫܒܒܐ ܦܠܛ ܗܘܐ ܠܝ ܩܕܡܝܐ. ܐܝܢܐ cosine ܠܐ ܡܨܢ ܗܘܐ ܦܝܫܢ ܗܘܐ ܠܗ ܣܒܒ ܐܘܐ ܠܝܬ ܗܘܐ ܠܝ. ܕܝܗ ܡܕܡ ܦܠܛ ܠܗ ܝܬܪܐ، ܘܐܘܐ ܒܪܩܘܒܠܝܐ ܙܐ ܐܝܬ ܠܝ، ܐܝܕܢ ܬܪܝ ܐܘܪ̈ܚܬܐ ܝܐ ܡܨܢ ܫܪܢ. ܝܐ ܡܨܢ ܡܦܠܚܢ قانون cosine، ܫܒܒܐ ܦܝܫ ܪܫ ܝܬܪܐ، ܐܘܐ ܐܝܬ ܠܝ، ܝܬܪܐ ܐܝܬ ܠܝ، ܐܝܕܢ ܐܝ ܦܠܛܐ ܠܝ. ܘܝܐ ܡܨܢ ܡܦܠܚܢ ܦܝܬܓܘܪܣ ܕܐܟܝ، ܐܡܪܢ ܐܘܐ ܐܠܥܐ ܡܪܒܥܐ، ܝܬܪ ܐܘܐ ܐܠܥܐ ܡܪܒܥܐ، ܫܘܝ 14.1 ܡܪܒܥܐ. ܐܦ ܐܘܐ ܐܠܥܐ ܦܠܛ ܠܢ. ܟܠ ܡܢܕܝ ܕܡܦܠܚܚ ܕܪܣܬ ܝܠܗ، ܡܦܠܚܚ ܦܝܬܓܘܪܣ، ܐܡܪܚ ML ܟܠ ܡܪܒܥܐ ܝܬܪ CM ܟܠ ܡܪܒܥܐ ܫܘܝ CL ܟܠ ܡܪܒܥܐ. ML ܡܪܒܥܐ ܠܝܬ ܠܝ. ܐܢܐ ܓܪܓ ܡܦܠܛܢܗ، ܣܢܝܩܐ ܕܡܦܠܛܢܗ. CM ܟܠ ܡܪܒܥܐ ܦܝܫܐ 10.5 ܡܪܒܥܐ ܫܘܝ CL ܡܪܒܥܐ 14.1 ܟܠ ܡܪܒܥܐ. ܐܝܕܢ ML ܡܪܒܥܐ ܦܐܫ، ܐܘܐ ܐܙܠ ܠܐܟܐ، ܦܝܫܐ 14.1 ܟܠ ܡܪܒܥܐ ܝܬܪ، ܒܨܪ، ܐܘ ܦܝܫ ܓܠܘܙܐ، ܒܨܪ 10.5 ܟܠ ܡܪܒܥܐ. ܐܢ ܒܥܝܢ ܒܣ ML، ܐܘܐ ܒܐܙܠ ܡܪܒܥܐ، ܦܐܫ ܥܩܪܐ ܕܐܢܐ ܬܪܝ. ܐܝܕܢ ܕܐܟܝ ܐܡܪܚ، ܕܐܟܝ ܦܠܛ ܠܢ؟ ܐܡܪܚ 14.1 ܡܪܒܥܐ ܦܝܫܐ ܠܢ 198.81. ܐܟܐ ML ܦܝܫܐ ܚܘܬ ܥܩܪܐ 198.1، 81. ܒܨܪ 10.5 ܡܪܒܥܐ، 10.5 ܡܪܒܥܐ ܦܝܫܐ 110.25. 110.25. ܕܐܟܝ ܐܡܪܚ، 198.81، 198.81 ܒܨܪ 110.25، 110.25 ܦܝܫܐ 88.56. ܥܩܪܐ ܕܝܗ، ܥܩܪܐ ܦܐܫ 9.4. ML ܦܝܫ 9.4. ܐܘܐ ܦܠܛ ܠܢ. ܦܐܫ 9.4. ܕܐܟܝ ܡܦܠܚܚ ܠܗ؟ ܐܡܪܝ ܐܘܐ ܡܪܒܥܐ ܝܬܪ ܕܐܘܐ ܡܪܒܥܐ ܫܘܝ ܐܘܐ ܡܪܒܥܐ. ܐܘܐ ܠܝܬ ܠܝ، ܗܘܠܗ ML. ܐܘܐ ܡܪܒܥܐ ܗܘܠܗ 10، ܥܡ ܟܬܒܢܗ. ܐܘܐ ܐܠܥܐ ܡܪܒܥܐ ܗܘܠܗ 14.1 ܡܪܒܥܐ. ܕܐܟܝ ܐܘ ܕܠܝܬ ܠܗ ܡܫܘܩܢܗ، ܐܘܐ ܡܢܒܠ ܠܐܟܐ ܦܝܫ ܠܗ ܓܠܘܙܐ. ܚܪܬܐ، ܡܠܐ ܠܡܪܒܥܐ ܒܫܩܠܢ ܥܩܪܐ ܩܐ ܬܪܘܝ ܣܘܦ̈ܐ، ܥܩܪܐ ܕܐܘܐ ܡܪܒܥܐ ܦܝܫ ܠܗ ܒܣ ML. ܥܩܪܐ ܕܐܢܐ ܥܡ ܥܒܕܢܐ ܥܩܪܐ. ܘܡܬܒܢܐ ܡܢ ܫܘܝܘܬܐ ܦܠܛ ܠܗ ML ܫܘܝ ܗܕܟ. ܐܢܐ ܛܘܦܣܐ ܕܐܝܬܠܢ. ܐܢ ܗܘܐ ܠܢ ܚܕ ܛܘܦܣܐ ܐܚܪܢܐ، ܗܘܐ ܠܢ ܫܪܝ ܡܬܠܬܐ ܒܪܩܘܒܠܝܐ ܗܘܠ ܗܝܠܢ ܠܚܫܒܢܬܐ، ܡܫܘܚܬܐ ܕܙܘܝܬܐ ܘܝܘܪܟܐ ܕܐܠܥܝ. ܡܐ ܩܘܪܒܐ ܠ10، ܝܥܢܝ ܥܒܕܚ ܠܗ، ܐܢ ܦܠܛ ܠܢ ܦܘܝܢܬ̈ܐ، ܫܒܩܚ ܠܗ ܦܘܝܢܬ̈ܐ، ܗܘܠ ܗܝܠܢ. ܛܘܦܣܐ. ܠܡܪܢ ܡܐ ܦܠܛ ܠܢ ܝܘܪܟܐ ܕܐܠܥܐ ܘܙܘܝܬܐ. ܕܝܡܐ ܡܬܠܬܐ، ܝܘܪܟܐ ܕܐܠܥܐ ܘܙܘܝܬܐ. ܗܘܠ ܗܝܠܚ KLM. ܙܘܝܬܐ ܕM ܝܠܗ ܙܩܝܦܬܐ. ܐܝ M. KLM. ܡܐ ܠܗܝܒܠܢ، KL 9.6، 9.6، ܘܐܚܪܢܐ 8.4. ܙܘ، 9.6، 8.4. ܝܬܪܐ ܗܘܠ ܗܝܠܢ 9.6، ܘܚܕ ܐܠܥܐ ܐܚܪܢܐ ܗܘܠ ܗܝܠܢ، ܐܝܓܗ ܐܢ ܒܪܩܘܒܠܝܐ ܐܢ ܫܒܒܐ ܗܘܠ ܗܝܠܢ ܡܐ، 8.4. ܡܐ ܛܠܒܐ ܡܢܢ، ܗܘܠ ܛܠܒܐ، ܐܘܐ ܐܠܥܐ ܟܡܐ ܦܠܛ، ܘܐܝ ܙܘܝܬܐ ܟܡܐ ܝܠܗ، ܘܐܝ ܙܘܝܬܐ ܟܡܐ ܝܠܗ. إذن ܐܚܢܝ ܒܡܐ ܡܦܠܚܚ، ܡܦܠܚܚ قانون ܦܝܬܓܘܪܣ ܩܕ ܦܠܛ ܠܢ ܐܘܐ ܐܠܥܐ، ܘܚܪܬܐ ܡܦܠܚܢ ܙܘܝܬܐ ܩܕ ܦܠܛ ܠܢ، ܡܦܠܚܢ sine ܘcosine tan ܘܐܢܐ ܩܕ ܦܠܛ ܠܢ ܙܘܝܬܐ. ܩܕܡ ܕܡܫܪܚ ܒܫܪܝܬܐ ܕܝܗ، ܚܙܘܡܘ ܐܟܐ. ܐܢ ܗܘܐ ܠܝ ܙܘܝܬܐ ܕܝܢ، ܐܝ ܙܘܝܬܐ ܠܝܕܢ، ܚܙܘܡܘ ܐܟܐ. مثلا ܐܝ ܙܘܝܬܐ ܠܝܕܚ ܠܗ ܠܐ؟ ܕܐܟܝ ܡܐ قانون، ܐܝܡܐ ܐܝܬܠܝ ܐܠܥܐ، ܐܝܬܠܝ ܐܘܐ ܐܠܥܐ ܘܐܘܐ ܐܠܥܐ. ܐܝܡܐ ܝܠܗ، ܚܙܘ، ܩܐ ܕܐܝ ܙܘܝܬܐ، ܐܟܐ ܐܝܬܠܢܝ ܫܒܒܐ، ܘܐܟܐ ܐܝܬܠܢܝ ܝܬܪܐ، ܒܪܩܘܒܠ ܐܬܫܥܝ، ܝܬܪܐ. ܫܒܒܐ ܘܝܬܪܐ. إذن ܕܐܡܪܢ، ܐܝܡܐ ܡܦܠܚܝ ܫܒܒܐ ܘܝܬܪܐ ܡܘܚܕܕܐ؟ Cosine. إذن ܕܐܡܪܢ cosine ܕܐܝ ܙܘܝܬܐ، cosine ܕܐܝ ܙܘܝܬܐ، ܟܡܐ ܦܝܫܐ ܠܢ؟ ܫܒܒܐ ܦܝܫܐ LM ܪܫ ܝܬܪܐ LK. Cosine ܕܐܝ ܙܘܝܬܐ ܠܝܕܢܐ، ܠܝܬܠܢ ܗܫ، ܠܝܕܚ ܟܡܐ ܝܠܗ ܙܘܝܬܐ ܟܡܐ ܝܠܗ، ܘܙܘܝܬܐ ܟܡܐ ܝܠܗ، ܦܝܫܐ ܠܢ ܫܒܒܐ 8.4 ܒܪܫ، ܐܚܪܢܐ 9.6. Cosine ܕܐܝ ܙܘܝܬܐ ܠܝܬܠܢ، ܐܢܐ ܒܥܝܢ ܙܘܝܬܐ ܒܓܢܗ. ܝܥܢܝ ܗܠ ܕܝܗ ܫܩܠ ܗܘܐ ܠܢ 48، ܙܘܝܬܐ ܕ48، ܕܪܓܐ ܕܝܗ ܗܘܠܗ ܝܕܝܥܬܐ، cosine ܕܝܗ ܘsine ܕܝܗ ܘtan ܕܝܗ ܝܡܨܢ ܦܠܛܢ ܠܗ. ܗܪ ܡܚܢ sine 48، cosine 48، tan 48، ܐܝܡܐ ܣܩܚ ܡܦܠܚܚ، ܡܚܠܦ ܝܕܥܚ ܠܗ. ܐܢ ܠܐ ܝܕܥܢ ܕܪܓܐ ܕܙܘܝܬܐ، ܕܐܟܝ ܡܦܠܛܢ ܙܘܝܬܐ ܚܙܚ ܟܡܐ ܝܠܗ ܕܪܓܐ ܕܝܗ، ܒܐܡܐ ܐܝܬܠܢܝ sine inverse ܘcosine inverse ܘtan inverse. Sine inverse، cosine inverse، tan inverse. ܚܙܘܡܘ ܐܟܐ ܕܐܟܝ. ܐܟܐ ܗܘܠ ܡܪܢ cosine ܙܘܝܬܐ ܝܠܗ ܐܘܐ ܪܫ ܕܐܘܐ. Cosine ܕL ܦܝܫܐ ܠܢ ܐܘ ܡܢܝܢܐ ܪܫ ܕܐܘ ܡܢܝܢܐ ܕܝܗ. ܩܕ ܦܠܛܢ L ܚܙܚ ܟܡܐ ܝܠܗ ܕܪܓܐ ܕܝܗ، ܫܒܩܢ L ܐܡܪܢ. ܐܝܐ ܟܡܐ ܦܝܫܐ، ܦܝܫܐ cosine inverse ܕܝܗ. ܦܝܫܐ cosine inverse ܘܕܐܡܐ 8.4 ܪܫ 9.6. 8.4 ܪܫ 9.6. ܕܐܢ ܦܠܛܢ ܡܫܘܚܬܐ ܕܙܘܝܬܐ، ܐܘ ܙܘܝܬܐ ܒܫܒܩܢ ܐܟܐ، ܐܢ ܕܝܠܗ cosine ܦܝܫܐ cosine inverse ܕܝܗ. ܐܢ ܕܝܠܗ sine ܦܝܫܐ sine inverse ܕܝܗ. ܐܢ ܕܝܠܗ tan ܦܝܫܐ tan inverse ܘܕܝܗ. ܩܕ ܦܠܛܐ ܠܝ ܙܘܝܬܐ ܚܙܚ ܟܡܐ ܝܠܗ. ܐܟܐ ܐܢ ܗܘ ܗܝܒܠܢ، ܟܡܐ ܦܠܛܐ ܠܢ، ܒܬܪ ܕܥܒܕܢ ܐܢܐ ܡܚܢ بحاسبة، ܡܚܢ ܐܝ حاسبة، ܐܘ ܒܥܒܕܢ ܦܠܚ ܕܐܘ ܦܠܛ ܠܝ ܚܕ ܡܢܝܢܐ ܠܐ، ܚܪܬܐ ܡܚܢ cosine inverse. L ܟܡܐ ܦܠܛܐ ܠܢ، ܠܐ ܢܒܠܢ ܕܐܢܝ ܟܠܗ ܐܒܗ ܦܝܫܐ L ܫܘܝ 29 ܕܪ̈ܓܐ. إذن ܐܝܐ ܦܠܛܐ ܠܢ 29 ܕܪ̈ܓܐ. ܐܝܐ 9 ܝܠܗ، ܐܝܐ 29. ܐܝܐ ܓܪܓ ܡܐ ܗܘܝܐ؟ ܐܢܐ ܬܪܝ ܗܘܝ 90، ܩܕ 90 ܘ90، 180. 29 ܡܢ ܕܐܝܐ ܦܝܫܐ 90، 61. ܐܝܐ ܦܝܫܐ ܠܢ 61 ܕܪܓܐ. ܐܝ ܦܝܫܐ 80، ܐܝ ܦܝܫܐ 90. إذن ܐܢܐ ܬܪܘܝ 90 ܘܐܝ ܙܐ 90. ܐܢܐ ܬܪܝ ܙܘܝܬ̈ܐ ܐܡ ܦܠܛܚ ܠܗ. ܒܐܝܡܐ ܐܘܪܚܐ؟ Sine inverse، cosine inverse، tan inverse. ܫܘܠ ܕܐܢܐ ܡܐ ܡܦܠܚܢ؟ ܡܦܠܚܢ ܩܐ ܡܫܟܚܬܐ ܕܕܪܓܐ ܕܙܘܝܬܐ. ܕܪܓܐ ܕܙܘܝܬܐ. ܐܝܐ ܙܘܝܬܐ ܕܝܢ ܬܪܘܝ ܦܠܛ ܠܗܝ. ܕܝܗ ܡܐ ܐܝܟ ܣܢܝܩܐ؟ ܐܝܟ ܣܢܝܩܐ ܠܕܐܘܐ ܐܠܥܐ. ܐܘܐ ܐܠܥܐ ܕܐܟܝ ܡܦܠܛܚ ܠܗ؟ يمكن ܝܡܨܚ ܐܡܪܚ ܒܐܘܪܚܐ ܕܦܝܬܓܘܪܣ ܕܐܡܪܚ ܐܘܐ ܐܠܥܐ ܡܪܒܥܐ ܝܬܪ ܐܘܐ ܐܠܥܐ ܡܪܒܥܐ ܫܘܝ ܐܘܐ ܡܪܒܥܐ. ܐܘ ܓܢܝܙܐ ܒܫܒܩܢ ܐܢ ܚܝܪܢ ܚܕ ܣܒܒ ܐܚܪܢܐ ܘܦܠܛܐ ܕܐܟܝ ܛܘܦܣܐ ܕܚܫ ܠܗ. ܝܡܨܚ ܒܐܝܡܐ ܐܘܪܚܐ ܡܦܠܚܚ sine ܕܐܝ ܙܘܝܬܐ ܝܠܗ، ܡܐ ܫܡܐ ܕܝܗ؟ Okay، sine ܕܐܝ ܙܘܝܬܐ ܝܠܗ ܒܪܩܘܒܠܝܐ ܪܫ ܝܬܪܐ. ܐܘܪܚܐ ܕsine ܦܠܛܢܗ، ܝܢ ܐܘܪܚܐ ܕtan، ܐܡܪܢ tan ܙܘܝܬܐ ܝܠܗ ܒܪܩܘܒܠܝܐ ܪܫ ܫܒܒܐ. ܐܢܐ ܬܪܘܝ ܐܘܪ̈ܚܬܐ ܝܡܨܚ ܡܦܠܛܚ ܠܗ، ܚܙܚ ܫܘܝܘܬܐ ܕܐܘܐ ܟܡܐ ܦܠܛ ܠܢ. ܒܐܝܡܐ ܐܘܪܚܐ ܐܡܪܢ؟ ܐܘܪܚܐ ܕܦܝܬܓܘܪܣ، ܝܢ ܐܘܪܚܐ ܕsine، ܝܢ ܐܘܪܚܐ ܕtan. Cosine ܠܐ، ܣܒܒ cosine ܝܠܗ ܫܒܒܐ ܪܫ ܝܬܪܐ، ܐܢܐ ܬܪܘܝ ܐܝܬܠܝ. ܐܢܐ ܐܝܡܐ ܩܢܘܢ، ܐܝܡܐ ܠܝܬܠܝ ܒܪܩܘܒܠܝܐ، إذن ܝܢ sine ܡܦܠܚܢ ܕܝܠܗ ܩܢܘܢ ܕܝܗ ܒܪܩܘܒܠܝܐ ܓܘܗ، ܝܢ tan. ܟܠ ܡܢܕܝ ܕܐܝܬ ܒܪܩܘܒܠܝܐ ܓܘܗ، ܐܢܐ ܬܪܝ. ܐܝܓܗ ܐܝܐ ܠܝܬ ܕܐܝ، ܗܪ ܕܐܡܪܢ، ܟܡܐ ܐܝܬܠܢܝ KM ܟܠ ܡܪܒܥܐ ܝܬܪ LM ܟܠ ܡܪܒܥܐ ܫܘܝ LK ܟܠ ܡܪܒܥܐ. KM ܠܝܬܠܝ، ܐܘܐ ܟܡܐ ܦܝܫ؟ ܦܝܫ 8.4 ܡܪܒܥܐ، ܐܘܐ ܗܝܟ ܗܪ ܕܐܟܝ ܓܢܗ ܒܨܠܐ. ܦܝܫ ܟܡܐ؟ 9.6 ܟܠ ܡܪܒܥܐ. KM ܟܠ ܡܪܒܥܐ ܦܝܫ 9.6 ܡܪܒܥܐ، ܐܘܐ ܐܙܠ ܦܝܫ ܒܨܪ 8.4 ܡܪܒܥܐ. إذن ܒܣ ܐܢܐ ܣܢܝܩܐ KM، ܠܐ ܣܢܝܩܐ ܡܪܒܥܐ ܕܝܗ، إذن ܦܝܫ ܥܩܪܐ ܕܐܢܐ 9.6 ܡܪܒܥܐ ܒܨܪ 8.4 ܡܪܒܥܐ. ܚܙܚ ܟܡܐ ܦܠܛܐ ܠܢ KM. 4.6. ܐܝ ܦܝܫܐ 4.6. إذن ܐܝ ܦܝܫܐ 4.6. ܐܢܐ ܕܐܟܝ ܡܦܠܛܚ ܠܗ sine، cosine، tan ܘܦܝܬܓܘܪܣ، ܘsine inverse، cosine inverse، ܘtan inverse، ܩܐ ܕܐܝܡܝ؟ ܕܪܓܐ ܕܙܘܝܬ̈ܐ ܡܦܠܛܚ ܠܗ. ܐܢ ܝܕܥܚ ܠܗ ܐܠܥܐ. ܐܢܐ ܟܠܝܗܝ ܐܢܝ. ܕܝܗ ܡܐ ܐܝܬܠܢ ܕܪܫܐ ܐܚܪܢܐ، ܐܝܬܠܢ ܙܘܝܬ̈ܐ، ܗܢܐ ܕܪܫܐ ܬܪܝܢܐ ܐܝܬܠܢ ܙܘܝܬ̈ܐ ܕܦܬܠܬܐ، 331، ܦܬ 331. ܙܘܝܬ̈ܐ ܕܦܬܠܬܐ. ܐܝܬܠܢ ܡܐ ܙܘܝܬ̈ܐ ܕܦܬܠܬܐ؟ ܐܝܬܠܢ ܨܘܒܐ ܕܦܬܠܬܐ ܕܙܘܝܬܐ. ܬܪܝ ܨܘܒ̈ܐ ܐܝܬܠܢ ܡܐ، ܝܢ ܐܝܬܠܢ، ܙܘ، ܝܢ ܐܝܬܠܢ ܐܘܐ ܨܘܒܐ ܣܝܘܡܐ، ܐܘܐ ܝܐܡܪܚ ܠܗ ܗܦܟܐ ܩܛܒܐ ܫܥܬܐ. ܗܦܟܐ ܩܛܒܐ ܫܥܬܐ، ܝܥܢܝ عكس عقارب الساعة. ܫܥܬܐ ܡܢ ܗܕܟܐ ܙܥܘܪܐ، ܐܘܐ عكس ܕܝܗ، ܝܥܢܝ ܝܠܗ عكس ܕܝܗ ܝܠܗ ܣܝܘܡܐ. ܝܥܢܝ ܡܢ 0 ܡܫܪܐ زيادة ܗܠ 90، ܡܫܪܐ ܗܠ 180، ܗܠ 270، ܗܠ 360. ܐܘܐ ܝܠܗ ܙܘܝܬܐ، ܚܙܚ ܟܡܐ ܕܪܓܐ ܝܠܗ. ܘܐܝܬܠܢ ܡܐ ܗܕܟܐ ܟܠܗ ܙܘܝܬܐ ܓܗ 30 ܘ40 ܘ50 ܘ60 ܘܐܚܫܝ ܘ120 ܘ135 ܘ150 ܘܟܠܗ ܗܕܟܐ. ܐܢܐ ܟܠܝܗܝ ܣܝܘܡܐ. ܘܐܢ ܗܘܐ ܗܕܟܐ ܡܫܪܐ، ܐܘ ܦܝܫܐ ܓܠܘܙܐ، ܙܘܝܬܐ ܕܝܢ ܦܝܫܝ ܓܠܘܙܐ، ܐܝܐ ܝܐܡܪܚ ܠܗ ܥܡ ܩܛܒܐ ܕܫܥܬܐ. ܐܟܐ ܗܦܟܐ ܕܩܛܒܐ ܕܫܥܬܐ، ܐܟܐ ܥܡ ܩܛܒܐ ܕܫܥܬܐ. ܣܒܒ ܡܐ؟ ܡܢ ܕܨܘܒܐ ܕܩܛܒܐ ܕܫܥܬܐ ܝܠܗ، ܐܢܐ ܦܝܫܝ ܠܢ ܓܠܘܙ̈ܐ. ܝܥܢܝ ܕܐܟܝ؟ ܐܢ ܗܘܐ ܠܢ ܓܠܘܙܐ 90، ܙܘܝܬܐ ܕܝܢ ܗܘܝܐ ܓܠܘܙܬܐ 90، ܡܫܪܢ ܡܐܟܐ ܘܕܪܢ بالعكس، ܗܠ ܕܡܛܢ ܠܐܝܐ ܦܝܫܐ ܓܠܘܙܐ 90. ܓܠܘܙܐ 100، ܡܫܪܢ ܐܝ ܓܠܘܙܐ 90، 10 ܚܕܝܘܬ̈ܐ ܐܚܪ̈ܢܐ ܦܝܫܐ ܓܠܘܙܐ 100. ܗܕܟܐ. ܕܐܬ ܡܛܢ ܐܘ ܓܠܘܙܐ، ܕܥܒܕܢ ܗܠ ܠܐܟܐ ܕܡܛܐ ܠܝ ܦܝܫܐ مثلا ܓܠܘܙܐ 110. ܐܢܐ ܡܒܬܪ 90، 20 ܚܕܝܘܬ̈ܐ ܐܚܪ̈ܢܐ ܚܫ ܠܢ ܗܕܟܐ. ܓܗ ܚܙܚ ܟܡܐ ܒܐܙܚ. ܐܢܐ ܝܠܗܝ ܡܐ ܚܙܚ ܕܐܟܝ ܝܠܗ ܒܬܠܐ، ܣܝܘܡܐ ܝܢ ܓܠܘܙܐ. ܐܢ ܗܘܐ ܠܢ ܣܝܘܡܐ ܘܐܢ ܗܘܐ ܠܢ ܓܠܘܙܐ. ܐܟܐ ܐܝܬܠܢ ܕܘܪܬܐ ܕܙܘܝܬܐ. ܕܐܟܝ ܝܠܗ ܕܘܪܬܐ ܕܙܘܝܬܐ؟ ܝܥܢܝ ܐܢ ܡܫܪܚ ܡܢ 0 ܗܠ 90، ܗܠ 180، ܗܠ 270، ܗܠ 360، ܗܠ 360، ܡܐܟܐ ܡܫܘܪܐ ܠܢ ܟܠܝܢ ܠܐܟܐ. ܐܝ ܐܡܪܚ ܠܗ ܕܘܪܬܐ ܓܡܝܪܬܐ. ܐܝ ܟܠܗ ܐܡܪܚ ܠܗ ܡܐ؟ ܕܘܪܬܐ ܓܡܝܪܬܐ. ܝܥܢܝ دورة كاملة، ܕܘܪܬܐ ܓܡܝܪܬܐ. ܗܝܓܗ ܐܢ ܡܫܪܚ ܡܢ 0 ܗܠ 90، ܙܐ ܡܢ 0 ܡܫܪܚ ܗܠ 90، ܟܡܐ ܝܠܗ؟ ܚܕ ܣܗܡܐ ܡܢ ܐܪܒܥܐ ܣܗܡ̈ܐ. ܐܝܕܢ ܦܝܫܐ ܚܕ ܒܪܫ ܐܪܒܥܐ ܕܘܪܬܐ. ܐܢ ܡܫܪܚ ܡܢ 0 ܗܠ 180، ܙܘ ܡܐܟܐ ܗܠ ܠܐܟܐ، ܐܝܐ ܐܡܪܚ ܠܗ ܦܠܓܐ ܕܕܘܪܬܐ. ܐܝܐ ܐܡܪܚ ܠܗ ܦܠܓܐ ܕܕܘܪܬܐ. ܐܢ ܡܫܪܚ ܡܐܟܐ ܗܠ 270، ܐܡܪܚ ܬܠܬܐ ܣܗܡܐ ܡܢ ܐܪܒܥܐ ܕܘܪܬܐ. ܐܢ ܡܫܪܚ ܠܗ ܟܠܗ ܦܝܫܐ ܐܪܒܥܐ ܣܗܡܐ ܡܢ ܐܪܒܥܐ، ܝܥܢܝ ܚܕ ܕܘܪܬܐ. ܐܢ ܡܫܪܚ مثلا ܡܢ 0 ܗܠ 45 ܒܣ، 45 ܦܝܫܐ، ܟܡܐ ܐܢ ܩܣܡܚ ܠܗ ܟܡܐ ܣܗܡܐ 45 ܝܠܗ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ، ܬܡܢܝܐ. ܦܝܫܐ ܠܢ ܚܕ ܪܫ ܬܡܢܝܐ ܡܢ ܕܘܪܬܐ ܓܡܝܪܬܐ. ܐܝܕܢ ܡܢ 0 ܗܠ 45، ܚܕ ܪܫ ܬܡܢܝܐ ܝܠܗ. 90، ܚܕ ܪܫ ܐܪܒܥܐ، ܙܘ ܐܪܒܥܐ ܣܗܡܐ ܦܝܫܐ، ܐܪܒܥܐ ܐܬܫܥܝ̈ܐ. ܐܝܕܢ ܐܝܐ ܝܠܗ ܡܐ، ܚܙܚ ܕܘܪܬܐ ܕܝܗ ܕܐܟܝ ܐܝܬܠܢ. ܚܕ ܡܢ ܐܪܒܥܐ ܘܚܕ ܡܢ ܬܪܝ ܘܚܕ ܡܢ ܬܠܬܐ ܒܪܫ ܐܪܒܥܐ ܘܕܘܪܬܐ ܓܡܝܪܬܐ ܘܐܟܐ ܚܕ، حسب، ܝܥܢܝ ܚܕ ܪܫ ܬܡܢܝܐ ܐܝܬ 45 ܐܢܐ. ܐܢܐ ܙܘܝܬ̈ܐ. ܕܝܐ ܫܩܠܚ ܙܘܝܬܐ ܓܘ ܐܝܟܢܘܬܐ ܡܫܘܚܬܢܝܬܐ. ܙܘܝܬܐ ܓܘ ܐܝܟܢܘܬܐ ܡܫܘܚܬܢܝܬܐ ܕܐܟܝ ܗܘܝܐ؟ ܓܘ ܐܝܟܢܘܬܐ ܡܫܘܚܬܢܝܬܐ ܕܐܟܝ ܗܘܝܐ ܙܘܝܬܐ؟ ܕܐܟܝ ܐܘܐ ܣܪܢܐ ܕx ܣܝܘܡܐ، ܐܚܙܘ، ܐܘܐ ܐܠܥܐ. ܕܐܟܝ ܝܠܗ ܩܢܘܢ، ܕܐܟܝ ܐܬܝܐ ܙܘܝܬܐ ܓܘ ܐܝܟܢܘܬܐ ܡܫܘܚܬܢܝܬܐ؟ ܐܢ ܪܫܐ ܕܙܘܝܬܐ ܗܘܐ 0 0. ܪܫܐ ܕܙܘܝܬܐ ܗܘܐ 0 0. ܘܐܘܐ ܐܠܥܐ ܩܕܡܝܐ، ܐܘܐ ܝܐܡܪܚ ܐܠܥܐ ܩܕܡܝܐ، ܐܘܐ ܐܠܥܐ ܫܘܠܡܝܐ. ܡܥܢܐ ܬܪܝ ܐܠܥܐ ܐܝܬܠܗ، ܐܠܥܐ ܩܕܡܝܐ، ܐܘܐ ܐܠܥܐ ܫܘܠܡܝܐ. ܙܘܝܬܐ ܓܘ ܐܝܟܢܘܬܐ ܡܫܘܚܬܢܝܬܐ ܐܢ ܪܫܐ ܗܘܐ 0 0، ܘܐܠܥܐ ܩܕܡܝܐ ܢܦܠ ܕܐܘܐ، ܗܢܐ ܦܠܓܐ ܣܝܘܡܐ ܕx. ܦܠܓܐ ܕx ܣܝܘܡܐ ܗܘܐ ܐܟܐ ܢܦܠ. ܐܝ ܒܝܢܬܢ ܐܡܪܚ ܠܗ ܙܘܝܬܐ ܓܘ ܐܝܟܢܘܬܐ ܡܫܘܚܬܢܝܬܐ. ܐܟܐ ܙܘܝܬܐ ܡܐ ܝܠܗ ܓܘ ܐܝܟܢܘܬܐ ܡܫܘܚܬܢܝܬܐ. ܕܐܟܝ ܚܕ ܡܢܕܝ ܐܚܪܢܐ ܗܪ ܡܢ ܕܐܝܐ، ܟܠ ܐܢܐ ܐܘܐ ܐܢܐ ܗܘܠܗ ܦܠܝܚܐ، ܐܘܐ ܫܘܬܚܐ ܫܘܦܢ ܗܘܠܗ ܦܠܝܚܐ ܟܡܐ؟ ܐܪܒܥܐ ܣܗܡ̈ܐ. ܕܐܟܝ ܝܠܗ؟ ܐܪܒܥܐ ܪܘܒܥ̈ܐ. ܐܘܐ ܝܐܡܪܚ ܠܗ ܪܘܒܥܐ ܩܕܡܝܐ. ܐܘܐ ܟܠܗ ܝܐܡܪܚ ܠܗ ܪܘܒܥܐ ܬܪܝܢܐ. ܐܘܐ ܝܐܡܪܚ ܠܗ ܪܘܒܥܐ ܬܠܝܬܝܐ. ܐܘܐ ܝܐܡܪܚ ܠܗ ܪܘܒܥܐ ܪܒܝܥܝܐ. ܕܐܟܝ ܐܘܐ ܪܘܒܥܐ ܩܕܡܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ. ܙܘ. ܗܕܟ، ܓܘ ܕܐܘܐ ܪܘܒܥܐ ܩܕܡܝܐ، ܡܐ ܐܝܬܠܢ؟ ܐܝܬܠܢ x ܣܝܘܡܐ ܝܠܗ، y ܣܝܘܡܐ. ܓܘ ܕܐܘܐ ܪܘܒܥܐ x y ܬܪܘܝ ܣܝܘܡܐ ܒܗܘܝ. ܓܘ ܕܐܘܐ ܪܘܒܥܐ x ܓܠܘܙܐ، y ܣܝܘܡܐ. x ܓܠܘܙܐ، y ܣܝܘܡܐ. ܓܘ ܕܐܘܐ ܪܘܒܥܐ x ܓܠܘܙܐ، y ܓܠܘܙܐ، ܬܪܘܝ ܓܠܘܙܐ ܝܠܗ. ܐܟܐ x ܣܝܘܡܐ، y ܓܠܘܙܐ. ܪܘܒܥܐ ܪܒܝܥܝܐ x ܣܝܘܡܐ، y. ܓܠܘ ܙܐ ܐܟܐ ܗܘܠ ܐܝܬ ܠܢ ܣܝܘܡܐ، ܐܟܐ ܗܘܠ ܦܝܫ ܠܢ ܓܠܘ ܙܐ. إذن x ܘ y ܣܝܘܡ ܒܗܘܝ ܘܓܠܘ ܙܐ. ܐܢܐ ܗܙܐ ܟܠ ܚܕ ܡܢܝܗܝ ܕܐܟܝ ܒܗܘܝ. ܕܝܗ ܒܕ ܐܬܚ ܫܩܠܚ ܙܘܝܬܐ ܕܥܪܢܬܐ. ܙܘܝܬܐ ܕܥܪܢܬܐ. ܘܚܪܬܐ ܙܘܝܬܐ ܕܥܪܢܬܐ، ܙܘܝܬܐ ܕܥܪܢܬܐ ܝܠܗ ܙܘܝܬܐ ܚܪܝܒܬܐ. ܝܠܗ ܙܘܝܬܐ ܚܪܝܒܬܐ. ܝܥܢܝ ܡܐ؟ ܢܦܠܐ ما بين 0 ܗܠ 90. ܒܫܟܡ ܡܢ 90. ܝܥܢܝ ܡܐ؟ ܐܝ ܝܠܗ ܙܘܝܬܐ ܚܪܝܒܬܐ. ܐܢܐ ܟܠܝܗܝ ܝܠܗ ܙܘܝܬܐ ܚܪܝܒܐ. ܗܠ ܕܡܛܚ ܠ90، ܗܠ 98، ܝܥܢܝ ܒܫܟܡ ܡܢ 90. ܐܢ ܐܘܦܢ ܗܝܐ ܦܘܝܢܬ̈ܐ. ܡܐ؟ ܐܢܐ ܟܠܝܗܝ ܐܡܪܚ ܠܗ ܙܘܝܬܐ ܚܪܝܒܬܐ، ܝܥܢܝ ܟܡܐ ܕܗܘܝܐ. ܐܝܐ ܙܘܝܬܐ ܕܥܪܢܬܐ ܟܠܝܗܝ ܥܕܢܐ ܕܐܟܝ ܝܠܗ؟ ܟܠܝܗܝ ܥܕܢܐ ܚܪܝܒܬܐ، ܝܠܗ ܙܘܝܬܐ ܚܪܝܒܬܐ ܣܝܘܡܬܐ. ܝܥܢܝ ܟܠܝܗܝ ܥܕܢܐ ܝܠܗ ܫܘܝܘܬܐ ܕܝܗ ܣܝܘܡܐ. ܟܠܝܗܝ ܥܕܢܐ ܣܝܘܡܐ. ܘܐܝܟܐ ܝܢܦܠܐ؟ ܝܢܦܠܐ ܒܝܢ، ܐܘ ܐܡܪܢܝ ܐܠܥܐ ܩܕܡܝܐ، ܐܘ ܪܫܐ ܕܝܟ 0 0 ܠܐ؟ ܐܢܐ ܒܚ ܪܣܡܚ ܠܗ ܒܐܘܐ، ܐܘܐ ܐܠܥܐ ܩܕܡܝܐ، ܐܘܐ ܪܫܐ 0 0، ܐܘܐ ܐܠܥܐ ܫܘܠܡܝܐ. ܐܠܥܐ ܩܕܡܝܐ، ܐܠܥܐ ܫܘܠܡܝܐ. ܙܘܝܬܐ ܕܥܪܢܬܐ ܐܝܡܐ ܝܠܗ؟ ܘܚܡܪܐ ܝܠܗ ܙܘܝܬܐ ܚܪܝܒܬܐ. ܟܠܝܗܝ ܥܕܢܐ ܣܝܘܡܬܐ. ܢܦܠܐ ܒܝܢ ܕܝܡܐ ܘܕܝܡܐ؟ ܢܦܠܐ ܒܝܢ ܐܠܥܐ ܫܘܠܡܝܐ ܘܣܪܢܐ ܕx. ܐܝܓܗ ܣܪܢܐ ܕx ܗܘܐ ܐܘܐ ܓܠܘܙܐ، ܝܢ ܣܪܢܐ ܕx ܗܘܐ ܣܝܘܡܐ. ܕܐܟܝ ܕܝܡܐ ܛܘܦܣܐ، ܙܘܝܬܐ ܐܘܐ ܐܠܥܐ ܩܕܡܝܐ، ܐܘܐ ܩܢܛܪܘܢ، ܩܕ ܦܝܫܐ ܓܘ ܐܝܟܢܝܘܬܐ ܡܫܘܚܬܢܝܬܐ، ܐܘܐ ܐܠܥܐ ܫܘܠܡܝܐ. ܒܚܙܢ ܐܝܡܐ ܝܠܗ ܙܘܝܬܐ ܚܪܝܒܬܐ؟ ܢܦܠܐ ܒܝܢ ܐܠܥܐ ܫܘܠܡܝܐ ܘܣܪܢܐ ܕx ܕܝܠܗ ܒܘܫ ܩܘܪܒܐ ܐܠܗ ܕܝܗ، ܣܝܘܡܐ ܗܘܐ ܐܢ ܓܠܘܙܐ ܗܘܐ. ܒܣ ܟܠܝܗܝ ܥܕܢܐ ܙܘܝܬܐ ܕܥܪܢܬܐ، ܗܢܐ ܕܝܗ ܫܘܝܘܬܐ ܕܝܗ ܟܡܐ ܝܠܗ؟ ܚܕ ܡܢܝܢܐ ܣܝܘܡܐ، ܒܫܟܡ ܡܢ 90. ܒܝܢ 0 ܠ90. ܝܥܢܝ ܗܘܐ ܡܢܝܢܐ ܣܝܘܡܐ. ܕܝܗ ܕܐܕܢ ܚܙܢ ܠܐܝܡܐ ܣܪܢܐ ܒܘܫ ܩܘܪܒܐ، ܐܝ ܒܫܩܠܚ. ܕܐܕܚ ܕܐܟܝ ܕܝܡܐ ܡܢܝܢܐ. ܫܩܠܚ ܡܢܝܢܐ ܕܙܘܝܬܐ ܕܥܪܢܬܐ. مثلا ܙܘܝܬܐ ܕܥܪܢܬܐ 98. ܟܡܐ ܝܠܗ ܙܘܝܬܐ ܕܥܪܢܬܐ ܕ98؟ 98 ܐܝܟܐ ܝܢܦܠܐ؟ ܐܢ ܐܬܚ ܪܣܡܚ ܠܗ 98، ܕܐܕܚ ܚܙܚ ܐܘܐ ܣܪܢܐ ܗܘܠܗ ܚܛܐ، ܘܐܝܐ 90 ܝܠܗ ܠܐ؟ 8 ܚܕܝܘܬ̈ܐ ܐܚܪ̈ܢܐ ܬܣܩܐ ܠܐܟܐ، ܐܝܐ ܦܝܫܐ 98. ܐܝܐ 98. ܐܘܐ ܚܛܐ ܩܘܪܒܐ ܕܝܡܐ ܣܪܢܐ ܝܠܗ؟ ܩܘܪܒܐ ܕܗܘ ܣܪܢܐ ܝܠܗ، ܩܘܪܒܐ ܕܗܘ ܣܪܢܐ، ܩܘܪܒܐ ܕܗܘ ܣܪܢܐ، ܩܕ ܦܝܫܐ ܙܘܝܬܐ ܚܪܝܒܬܐ. إذن ܟܡܐ ܦܝܫܐ؟ 180. ܕܐܟܝ ܡܦܠܛܢ ܡܫܘܚܬܐ ܕܙܘܝܬܐ ܕܥܪܢܬܐ؟ ܙܘܝܬܐ ܕܥܪܢܬܐ ܠ98، ܙܘܝܬܐ ܕ98 ܕܪܓܐ. ܕܐܟܝ ܡܦܠܛܢ؟ ܕܐܡܪܚ 180 ܒܨܪ 98، ܒܣ ܕܪܢܐ ܓܘ ܫܠܡܐ ܩܕ ܟܠܝܗܝ ܥܕܢܐ ܗܘܐ ܡܢܝܢܐ ܣܝܘܡܐ. 180 ܒܨܪ 98 ܟܡܐ؟ 82. إذن ܙܘܝܬܐ ܕܥܪܢܬܐ ܐܠܗ ܕܝܗ ܟܡܐ ܦܝܫܐ؟ ܦܝܫܐ 82. ܙܘ، ܐܝ ܬܪܝ ܡܢ ܕܐܝܐ ܦܝܫܐ 100، ܘܐܟܐ 80، 180. ܟܠܝܗܝ ܥܕܢܐ ܦܝܫܐ ܙܘܝܬܐ 82. ܐܢ ܗܘܝܐ ܙܘܝܬܐ ܕܥܪܢܬܐ ܠ40، ܟܡܐ ܝܠܗ؟ ܗܪ جواب ܕܝܗ ܝܠܗ 40. ܩܘܪܒܐ ܕܝܡܐ ܝܠܗ 40؟ ܩܘܪܒܐ ܕܗܘ ܣܪܢܐ. إذن ܗܪ ܐܝ ܙܘܝܬܐ ܚܪܝܒܬܐ. ܐܢ ܗܘܝܐ ܙܘܝܬܐ ܕܝܢ 250، ܟܡܐ ܝܠܗ ܙܘܝܬܐ ܕܥܪܢܬܐ ܠ250؟ 250 ܐܝܟܐ ܝܢܦܠܐ؟ ܐܢ ܐܢ ܪܣܡܢܗ 250، ܐܢ ܐܟܐ ܚܛܐ، ܗܠ ܠܐܟܐ 180 ܝܠܗ ܢܦܠܐ. ܟܡܐ ܐܚܪܢܐ ܕܡܛܢ 250؟ ܐܢܐ 20 ܚܕܝܘܬ̈ܐ ܦܝܫܝ ܟܡܐ؟ 200. ܘ50 ܐܚܪ̈ܢܐ، ܐܢܐ 70 ܚܕܝܘܬ̈ܐ، ܝܥܢܝ ܐܟܐ ܦܝܫܐ 200 ܘܒܠܟܐ ܕܗܫ ܒܫܢܐ. ܐܟܐ ܦܝܫܐ 250. ܐܝܕܢ ܙܘܝܬܐ ܕܥܪܢܬܐ ܠܐ ܝܠܗ ܙܘܝܬܐ ܟܡܐ ܝܠܗ؟ ܙܘ ܩܘܪܒܐ ܕܐܝܡܐ ܝܠܗ؟ ܩܘܪܒܐ ܕܐܘܐ ܚܛܐ ܣܪܢܐ ܣܝܘܡܐ ܗܘ ܐܢܓܠܘܙܐ ܩܘܪܒܐ ܕܐܘܐ ܚܛܐ ܝܠܗ. ܐܝܐ ܟܡܐ ܚܣܝܩܐ ܦܝܫܐ ܟܡܐ؟ ܐܡܪܢ 250 ܝܢ 180، ܟܡܐ ܬܕܪܣܝ، 180 ܒܨܪ 250. 180 ܒܨܪ 250 ܦܝܫܐ ܓܠܘܙܐ 70. ܓܠܘܙܐ 70 ܗܘܠ ܓܘ ܓܪܝܕܐ ܦܠܛܠܢ 70. ܐܝܕܢ ܙܘܝܬܐ ܕܥܪܢܬܐ ܠ250 ܝܠܗ 70. ܐܢ ܗܘܐ، ܐܢ ܝܗܒܠܢ ܡܢܝܢܐ ܓܠܘܙܐ. ܐܢ ܝܗܒܠܢ ܡܢܝܢܐ ܓܠܘܙܐ، مثلا ܓܠܘܙܐ 110 كمثال. ܓܠܘܙܐ 110، ܕܐܟܝ ܡܫܪܚ؟ ܡܫܪܚ ܒܗܘ ܚܛܐ. ܡܢ ܕܡܐ، ܡܢ ܕܩܛܒܐ ܫܥܬܐ. ܡܢ ܥܡ ܩܛܒܐ ܫܥܬܐ. ܩܕ ܦܝܫܐ ܠܢ ܓܠܘܙܐ. ܗܠ ܠܐܟܐ ܡܛܐ ܠܝ، ܐܘ ܦܝܫܠܗ ܓܠܘܙܐ 90. ܟܡܐ ܚܕܝܘܬ̈ܐ ܐܚܪ̈ܢܐ ܐܙܠܢ ܩܕ ܦܝܫܐ ܠܢ 110؟ 20 ܚܕܝܘܬ̈ܐ. ܐܝܐ 20 ܚܕܝܘܬ̈ܐ. ܐܝܕܢ ܓܠܘܙܐ ܦܝܫܐ، ܓܠܘܙܐ 110. ܐܝܐ ܝܠܗ ܙܘܝܬܐ ܕܝܢ ܕܝܠܗ ܝܗܒܠܢ. ܟܡܐ ܝܠܗ ܙܘܝܬܐ ܕܥܪܢܬܐ ܠܐܟܐ؟ ܙܘ ܟܡܐ ܝܠܗ ܦܝܫܐ ܡܢ ܕܐܝܐ؟ ܟܡܐ ܝܠܗ ܦܝܫܐ ܡܢ ܕܐܝܐ؟ ܝܥܢܝ 180 ܒܨܪ ܕܐܝܐ. ܝܥܢܝ ܒܣ ܠܐ ܡܓܡܥܢ ܡܢ ܕܐܝܐ، ܠܐ ܒܨܪ. ܝܥܢܝ ܦܝܫܐ 100، ܗܠ ܕܝܐ ܡܚܘܝܐ ܕܐܟܐ ܠܐ ܒܨܪ ܠܐ، ܕܝ ܗܪ ܡܓܡܥܢ ܡܢ ܕܐܝܐ 180 ܒܨܪ 110. ܟܡܐ ܦܠܛܐ ܠܢ؟ 70. ܐܝܕܢ ܐܝܐ ܦܝܫܐ ܠܢ ܙܘܝܬܐ ܕܐܝܡܐ؟ ܙܘܝܬܐ ܕܥܪܢܬܐ ܠܙܘܝܬܐ ܕܡܐ؟ ܓܠܘܙܐ 110. ܐܢ ܝܗܒܠܢ كمثال، ܠܐ ܝܠܗ ܫܪܛ ܟܠܗ ܥܕܢܐ 180 ܘܗܕܟܐ. ܐܢ ܝܗܒܠܢ حسب ܙܘܝܬܐ. ܐܢ ܝܗܒܠܢ ܟܡܐ ܝܠܗ ܙܘܝܬܐ ܕܥܪܢܬܐ؟ 300 ܘܟܡܐ؟ 15. 315. ܕܐܬ ܡܫܪܢ ܡܢ 0، 90، 180، 270. ܟܡܐ ܐܚܪ̈ܢܐ؟ 30 ܐܚܪ̈ܢܐ، ܐܢܐ ܩܕ ܦܝܫܐ 300. 15 ܐܚܪ̈ܢܐ، ܐܢܐ ܦܝܫܐ ܠܢ ܟܡܐ؟ 45 ܚܫܬܢ ܡܚܠܐ. ܐܢܐ 315. ܐܟܐ ܦܝܫܐ ܠܢ ܡܐ؟ ܐܝ ܙܘܝܬܐ. ܕܐܟܝ ܕܘܠܢ ܕܐܡܪܢ 360 ܣܒܒ ܩܘܪܒܐ ܕܗܘ ܚܛܐ ܝܠܗ. 360 ܒܨܪ 315. ܟܡܐ ܦܝܫܐ ܠܢ؟ 45. ܐܝܕܢ ܐܝܐ ܙܘܝܬܐ ܕܥܪܢܬܐ ܠ315 ܝܠܗ ܙܘܝܬܐ ܕ45، ܟܠܗ ܥܕܢܐ ܣܝܘܡܬܐ. ܐܢ ܝܗܒܠܢ ܓܠܘܙܐ، كمثال ܓܠܘܙܐ 250، 290. ܕܣܩܢ ܡܢ ܓܠܘܙܐ 90، ܓܠܘܙܐ 180، ܓܠܘܙܐ ܩܡ ܡܛܢ 270 ܙܐ ܦܝܕܚ ܠܗ. ܟܡܐ؟ 20 ܚܕܝܘܬ̈ܐ ܐܚܪ̈ܢܐ. ܝܢ ܓܠܘܙܐ 300. ܐܢܐ 30، ܐܢܐ 90، 180، 270. ܟܡܐ ܐܚܪ̈ܢܐ؟ 30 ܚܕܝܘܬ̈ܐ ܐܚܪ̈ܢܐ. ܐܝܐ ܐܢ ܪܣܡܢܗ ܓܠܘܙܐ 300. ܐܘܐ ܓܠܘܙܐ 90، ܓܠܘܙܐ 180، ܓܠܘܙܐ 270، 30 ܚܕܝܘܬ̈ܐ ܐܚܪ̈ܢܐ. ܐܝܐ ܓܠܘܙܐ 300. ܟܡܐ ܦܝܫܐ ܠܢ ܐܟܐ؟ ܕܐܡܪܢ 360 ܒܨܪ ܕܐܝܐ، ܝܥܢܝ ܓܡܥܢ ܡܢ ܕܐܝܐ، ܦܝܫܐ ܠܢ 300. ܟܡܐ؟ 60. ܐܝܕܢ ܙܘܝܬܐ ܕܝܢ ܦܝܫܠܗ 60 ܚܕܝܘܬ̈ܐ. ܐܝܐ ܝܠܗ ܙܘܝܬܐ ܕܥܪܢܬܐ. ܕܪܫܐ ܦܪܩ ܠܗ ܗܠ ܠܐܟܐ، ܡܫܪܐ ܚܪܬܐ ܕܪܫܐ ܬܪܝ.